ኦሪት ዘልደት ምዕራፍ 12። ወይቤሎ እግዚአብሔር ለአብራም ፃእ እምድርከ ወእምዘመድከ ወእምቤተ አቡከ ወሑር ውስተ ምድር እንተ አርእየከ አነ ወእሬስየከ ሕዝበ ዐቢየ ወእባርከከ ወአዐቢ ስመከ ወትከውን ቡሩከ ወእባርኮሙ ለእለ ይባርኩከ ወእረግሞሙ ለእለ ይረግሙከ ወይትባረኩ ብከ ኵሎሙ አሕዛበ ምድር። ወሖረ አብራም በከመ ይቤሎ እግዚአብሔር ወሖረ ሎጥሂ ምስሌሁ። ወአመ ወፅአ አብራም እምካራን 75 ክራማት ሎቱ። ወነሥአ አብራም ለሶራ ብእሲቱ ወለሎጥሂ ወልደ እኁሁ ወኵሎ ንዋዮሙ ዘአጥረዩ በካራን ወወፅኡ ወሖሩ ወበጽሑ ምድረ ከነዓን። ወዖዳ አብራም ለይእቲ ምድር እስከ ሴኬም ኀበ ዕፅ ነዋኅ። ወሰብአ ከነዓንሰ ሀለዉ ይእተ አሚረ ውስተ ይእቲ ምድር። ወአስተርአዮ እግዚአብሔር ለአብራም ወይቤሎ ለዘርእከ እሁባ ለዛቲ ምድር። ወነደቀ አብራም በህየ ምሥዋዐ ለእግዚአብሔር ዘአስተርአዮ። ወግዕዘ እምህየ መንገለ ሠርቅ ውስተ ምድረ ቤቴል ወተከለ ኀይመቶ ውስተ ቤቴል አንጻረ ባሕር ዘመንገለ ጋይ ወኀደረ ህየ። ወነደቀ ህየ ምሥዋዐ ለእግዚአብሔር ወጸውዐ ስመ እግዚአብሔር። ወተንሥአ ወሖረ ወግዕዘ አብራም ውስተ አዜብ ከመ ይኅድር ህየ። ወሶበ ጸንዐ ረኃብ ውስተ ብሔር ወረደ አብራም ውስተ ግብፅ ከመ ይኅድር ህየ እስመ ጸንዐ ረኃብ ውስተ ብሔር። ወኮነ ሶበ ቀርበ አብራም ከመ ይባእ ውስተ ግብፅ ይቤላ አብራም ለሶራ ብእሲቱ አአምር ከመ ብእሲት ላህይተ ገጽ አንቲ። ወእምከመ ርእዩኪ ሰብአ ግብፅ ይብሉ ብእሲቱ ይእቲ ወይቀትሉኒ ወኪያኪሰ ያሐይዉኪ። ወበልዮሙ እንከ እኅቱ አነ ከመ ያሠንዩ ሊተ በእንቲአኪ ወትሕየው ነፍስየ በእንቲአኪ በዕብሬትኪ። ወኮነ ሶበ በጽሐ አብራም ውስተ ግብፅ ርእይዋ ለብእሲቱ ሰብአ ግብፅ ከመ ሠናይት ጥቀ። ወርእይዋ መላእክተ ፈርዖን ወወሰድዋ ኀበ ፈርዖን ወአብእዋ ውስተ ቤቱ። ወአሠነዩ ለአብራም በእንቲአሃ ወአጥረየ አግብርተ ወአእማተ ወአባግዐ ወአልህምተ ወአግማለ ወአብቅለ ወአእዱገ። ወሣቀዮ እግዚአብሔር ለፈርዖን ዐቢየ ሥቃየ ወእኩየ ሎቱሂ ወለቤቱሂ በእንተ ሶራ ብእሲቱ ለአብራም። ወጸውዖ ፈርዖን ለአብራም ወይቤሎ ምንትኑ ዝ ዘገበርከ ላዕሌየ ዘኢነገርከኒ ከመ ብእሲትከ ይእቲ? ለምንት ትቤለኒ እኅትየ ይእቲ ወነሣእክዋ ትኩነኒ ብእሲተ? ወይእዜኒ ነያ ብእሲትከ ንሥኣ ወሑር። ወአዘዘ ፈርዖን ያስተፋንውዎ ዕደው ለአብራም ወለብእሲቱ ወለኵሉ ንዋዮሙ።